ဒီဗီဒီယိုထဲမှာတော့ micro ထဲမှာ lucky block နဲ့ sky block ဆိုတော့ဖြစ်ပါတယ်ကျွန်တော်လည်းတူတူရှိနေရတော့ဒီမှာ covid gene နဲ့ black key ပဲဖြစ်ပါတယ်သူ channel subscribe တော့လို့ပါအဲထဲမှာဒီမှာ chat ရှိမယ်ပြီးတော့အောက်မှာကျွန်တော်ထုံးစံတိုင်း lucky block ရှိရပေါ့နော်ခိုင်အောင် block တူကဘာလည်းမရအောင်အော်ရရရကွာ ooh extreme border ရရရဟာကျွန်တော် gold apple တော့ရရဟဲ့ chat စီအာရရရပြေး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 အော် lucky တေးသွားပြီငါတေးပြီငါတေးပြီငါတေးပြီကလာရေလုံးပြေးရေလုံးပြေးရေလုံးပြေးပဲအော်ရေလုံးပြေးဘလို့哦ยิงเลยทําไมเอ้ยครีปาอีเอ้ยตีตัวไอ้โอ้อาซาเดี๋ยวเปียกตัวไอ้กว่าอากว่าแล้วๆโหตอดตัวไปเปลี่ยนตัวมั้ยเปลี่ยนตัวเหมือนกันดิเอ้ยเปลี่ยนอย่างตีอ่ะมั้ยไม่รู้ตัวอ่ะเว้ยล่ะติเป็นไปตู้อย่างกว่าชุบดิด้ายยาจนด้ายยาดิด้ากลูสตองกลูสตองได้ยาฮะยายๆงาลีบอเปลี่ยนดิตีบีเสียโหจอลีบอลีบอบอเล่นนี่ดิโอ้จ๊อกเกมจ๊อกเกมเฟลเฟลโอ้ยเอ้กูเองเล่นๆล่ะมิสเตอร์ให้จ๊อกสปีดเรทตัวไปเออๆๆไวด้าไวด้าเดี๋ยวสปีดเรทตัวไปดีกว่าสิดีกว่าบ่าลงเสียอ่ะเดี๋ยวอ๋อดีกว่าเทรดเลยอ่ะโบรคอเวอร์ซู24คู่เนี่ยลัคกี้บล็อกทุกคู่เนี่ยแหละไม่เล้วอย่างไม่ตันอ๋อไม่เบรอเลยงาโปรเพลเยอร์ซะแล้วแหละไม่ตันโอ้แชกาวะแชกาวะบาชิเอบาผิวกูเจเคอะไรชิโอ้ชูตโอ้จูอีกว่ะเนี่ยกูวิเชบาอีเลยอ่ะเปลี่ยนแท้เนี่ยลีบอลล้วนเลยกูมุมๆๆเป็งกูเยอะๆๆๆเยอะๆเยซองละเยซองว่ะอ๋ออินเชนเดอร์รีเดอร์เฮ้ยๆๆเฮ้ยเมี้ยงยาวใหญ่มาดิก็ซี้จิมล่ะเฮ้ยเมี้ยงยาวใหญ่ก็ซี้ดิแล้วก็ว่าจิๆอ่ะบลูอีเลยอ่ะโหว่ะเว้ยกูเปลี่ยนพี่อะไรดาเปลี่ยนบลูอีเลยเอ้ลาเปสอะต้องซ่าไม่ได้บลูอีนี่อ่ะยาวใหญ่เอ้ยไปเลยไปเลยสไลด์ไอ้เหรอลาวาลาวาอย่างลาวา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 โหยิงยาวโดดๆโดดๆโดดๆลาวาชะๆอย่างเนี่ยเดี๋ยวว่าเยแท้เปลี่ยนไว้อ๋อตีตัวได้ดีกว่าบรอพิกแกไม่ใช่ล่ะเอ้ยๆๆตีได้มั้ยตีได้มั้ยครับเบอร์รี่ยิงยาวใหญ่โอ้อุ่นแล่ตัวเว้ยဟာငါထောင်ကြရေးသေးပါကွာအာငါ့ဘောအဗီရီဘောကြောက်သွားတယ်ဒုက္ခပဲဟုတ်ကဲ့ပြင်တော့ရမရောပြင်တော့ရပြင်တော့ရမိုင်းလိုက်ရောဒီဘလို့ဒီတရားနေပြီးဒီလိုတူးသွားဒီလိုမျိုးဆောက်သွားလိုက်မယ်ဟာဘလော့ကုန်ပြီအဲဂလိုဆုံးရှိတယ်ဒီဘယ်ဩခါတော့ကျောင်းမှာတဲရည်လည်းရှိတယ်ဟာဖရိယာကြီးမှာတစ်ချက်အဝေးမေတော့တဲနဲ့ဘလော့ဆောက်လို့မှမရတာဝေးအဲတော်လိုက်တယ်ဟာရှီတီတော့မလို့เออตัวตัวเออเตลุยาตัวตัวยาเออสอดีอ่ะงาจังตู้ชิเห็นบ่เนาะแท้มาบายัดชิมนะจังเซ็งซ่าเด้เออลัคกี้บลอยชิแท้มาโอ้อันดาพาลอันดาพาลอันดาพาลยาจังตั้วชิเห็นเนี่ยตัวยาวีแกนได้ยาเด้งารู้วีแกนยาบีกว่าตาอีร่อแต่อะคู่ที่งารู้ฟิกเกตซอมไม่ยาได้เตียวดีเก่งกว่าฟิกเกตชิดิมันตามรวยเนี่ยไปตู้มาชิอ่ะกูไม่ชิအဲ့ဒီနေရာငါတော့ကြည့်ရမှာဆက်စားတယ်။စပွန်နိုင်စပွန်နိုင်ကိုလက်နဲ့ဖြတ်မယ်ကျွန်မမရအောင်။တော့ရအောင်လားမသိဘူးပေါ့နော်။ကျောင်းကြည့်အောင်။လာဒီကိုရဲ့နောက်စပွန်လာ။မင်းထည့်လိုက်ဒီ1 eternity later ။အေးကိုရင်လေးကိုရင်လေးလေးဘောပြတဲ့ electron နဲ့။ကိုရင်ဟာဗာလေတပြေးတော့ဝေးပါလားအဲ့ဒီ electron Okay ။အဲမြင်းအာပါရီဗာရိုက်ပေါ့နော်။ဒါဆိုကျုပ်မြင်းပြောင်းပြန်တွေစီးလို့ရပြီ။အဲ့ဒါပြန်နေဘယ်တော့ရေကောင်းလဲ။ကိုရလိုက်ထွားရှိသေးတယ်။ဘယ်တော့ရေကောင်းမလဲ။ရော့ကွာမိရင်မိမမိရင်တေး။အေးအာရှ်တေးလိုက်။ No ရတော့မလို့ကွာဒုက္ခပဲ။ဝီဝီဝီဒီမှာအများကြီးရှိရဲ့ bro ဒီမှာအများကြီးရှိရဲ့အဲ့ဒီဟိုနေတွေ့လားဒီကောင်ရဲ့အောက်အဲ့လူတကောင်ရဲ့အောက်မှာအများကြီးပဲကျုပ်ချက်တွေတွေ့ရဲ့ကျုပ်တွေ့တယ်။ကျုပ်နဲ့အဲ့ကောင်ကိုဖြစ်တယ်အဲ့ကောင်တေးသွားပြီ nice ။ရအောင် voice မှာမင်းပြန်တော့ဘာမှမထူးဘူးကွာကျက်တကယ်ကောင်အဲ့ဟိုဘီကျွန်တော် blacksmith ရောက်ပြီပေါ့နော် blacksmith ထဲမှာချက်ရှိရဲ့အဲ့ထဲမှာ diamond hammer တွေ့တယ်ပြတ်ပါရှိရဲ့ yeah အာယုံတွေရှိရဲ့ wait pickaxe ရောက်ရင်နောက်ဆုံးတော့ကျွန်တော် pickaxe ရောက်ရင်အထဲမှာကျန်းနေရဘာမှမရှိဘူးကဲဘာမှမရှိဘူးဒီကလောပြောအောက်ထုတ်နေကျွန်တော်လမ်းသွားပြီပေါ့နော်အဲဘယ်ဆက်သွားမလဲပါ yeah thank you ခိုင်ဟိုနားမောင်းမောင်းဆက်ဖို့ကိုယ်ကမှနှစ်ခုရှိရလားပါရောကရှိပိုင်းရပါမယ်။ကဒီအရတူးချင်အောင်လက်ကီးဘလော့။ဟိုရိုးဘလော့ချင်း။အခုဘယ်ဆက်သွားရင်ကောင်းလဲငါတို့။အာကွာပြေချက်ပြေ။အေးကိုပြန်လာခဲ့ကြဟိုပေါ်တယ်လုံပြီးတော့ငရေသွားမယ်။
las 4. Hola. Okay. Jo aim bian la mai. Ka aim ti cha ma lu lu mi ya, ngar aim ya shou shou bwa ni ya be. Di na ma lu dai ma de ma po. Aim ya shou bwa ni. Ma no, la ja la ja. Jo. De ne tong. Oi, kwat ti be. Fine for leg. La la la, ku lu la ja la ja, ngaye twa mai. Come on, let's go to ngaye.ကိုကြည့်ရေးတော့ပြောနေကြတယ်ဗောနော်ကျွန်တော်ထီလာသားတွေอ่ะအေးမကြမယ်အမကြမယ်တမို့လို့ကြမှာအေးဟုတ်တယ်ဟုတ်တယ်ကြတော့မှာကြတော့မှာတော်သေးရဲ့ကြောင်မကြလို့အော်ငရေမှာတော့ lucky block ရှိရော oh my god မိုက်တာကွာကောင်းတဲ့ငရေဗောနော်ဒါကျွန်တော်ဘယ်သွားဘယ်သွားမလဲကိုလို့ဘယ်သွားရအောင်မလဲအားရလက်သား lucky block တွေမိုက်တယ်ဟုတ်လားကျွန်တော်မှာဆန်းနေပဲရှိရယ်ဆန်းနေပဲโอเคแซมแซมเนี่ยต้องทําอย่างเยอะแต่เนี่ยจ๊อกเสียไงเยอะแต่ไม่ต้องติดตาเลยน่ะไม่ยึดตัวเลยไงเออไม่ยึดแท้ว่ากองเลยไม่ชิวถึงเลยตาอยู่ทัวได้มั้ยไม่ยึดตัวเลยอ่ะลงเลยฮะแล้วก็ปิสิริฮะต้องซ่าไม่เอาไอ้ไอ้ชิไม่ชิวถึงเนาะดีเนี่ยมาเช็ดซี้ဖြတ်ไล่တော့มั้ยเฮ้ยๆๆโกวิจิตีลงมาอากว่าลาเรียวจะตัวเลยกว่าเอ๊ะนี่มาโกล2โกล2โกล2โกลุชุยๆๆๆฮะชวยเนี่ยชวยอยู่ดูลูกเดียวฮะโกบีเจ้อ่ะเต็งเลยเนาะแล้วมาแล้วมาโหดูไม้อยู่ล่ะเหรออ๋ออ๋อเอ้ยเฮ้ยเดี๋ยวมาได้ชื่อดิ Ancient Debris ดิอ้ายอีเว้ยโหอ่ะมาแล้วพี่อ่ะดูว่ายังไม่ดีพี่ก็ไปเอาตั๋วเองก็มาเลยดาฟอร์เรดาวอนียังเดต้าตั๋วจี้ได้มั้ยเยอนียังเดต้าอนียังเดต้าชินเนี่ยตาไอ้โบไลเนี่ยแค้นน่ะพี่จองบล็อกไม่เล่าเปียงโปรสาวไปบาจองนอกไล่มั้ยงเยอ่ะก้องเหยียบบานี่แล้วไม่ดีขยันอย่างนี้ดางเยอ่ะ BDS Army ล่ะไม่ดีป่ะเนาะดาเสร็จตั๋วได้มั้ยอ่าชื่อจองควายแค่นั้นแหละอ๋อตะเลยအော်အမအရှင်းရပြန်တော့ဟုတ်ပြီဟုတ်ပြီဒီကိုအနီရောင်ဒေတာရပြပေါ့အနီရောင်ဒေတာမှာလည်းဘာမှမရှိဘူးနော်ဒေတာမှာနေတာရက်ရည်လည်းရှိတယ်ကိုရင်လေးတူးရှင်လာတူးအောင်အဲ့တူးမဟာနေကိုတိုင်ပတ်တယ်ကိုတိုင်ပတ်တယ်ဒီထဲမှာဘာရှိတယ်အိုးတော့ကဘာမရှိဘူးဟုတ်ကဲ့တော့ကျောင်းမှာအီလက်ထရိုရှိရမယ်နော်ပြန်တန်းမယ်မပြန်တန်းနေသည်ဟာတော်သေးရမချိုးချောင်းဘာဘာတိုင်းနေရောကျောင်းစီရည်တန်နေရအဲ့တော့ငါတို့ folder ဆိုသွားတာမှန်ဆုံးထင်ရနော်အဲ့ငါဘာကြီးဖြုတ်လို့တော့ရလဲဟာဘာကြီးတွေကဘော။ Oh folder ကြီးအဲဒီထဲက blaze spawner ရှိရဲ့အေးဟေးလို့လေးလို့ blaze spawner ရှိရဲ့ဒီထဲမှာဒါ spawn မလားမသိဘူး spawn ရင်တော့မိုက်ပြီကျွန်တော် lucky blue oh netherite sword ပေးတာတွေသူကနေပြီးတော့ဒါပေမဲ့ diamond sharpness fire netherite ထည့်တော့ဖူကောင်းလေ efficiency fight လည်းရှိရပါနော်အေးဘောနော်ဒီမှာဒီကောင်လေးစပွန်လိုက်ဘောနော်ဒီကောင်လေးကိုတစ်ချက်ရိုက်တက်လိုက်အောင်ပဲဘောနော်ဒီကောင်လေးက1 hit စာရီဘောနော်အဲ့ကောင်လေးရနေပြီးတော့ blaze sword ကြီးခြာသွားလားမသိဘူးမခြာသွားဘူးတကယ်ဒုက္ခကောင်လေးပဲ blaze sword လည်းမခြာသွားဘူးဒီကောင်အော်ဒါရယ်အေး blaze sword ဒီဟုတ်ပြီးတော့ရဲ့ပြီးတော့ nether knight chest plate ပြီးတော့ရဲ့ဘတော့လာယူမယ်ယူမယ်ယူမယ်ပြယူမယ်အော်ဆူဆက်ဘလို့သွားကြတယ်ဘုဘဲအဲထက်ရည်ပူတယ်ပူတယ်ဘလောက်မရှိဘူးတိုင်နေပန်းနေโอเคโอเคငါဟူးရည်ဒါဆိုရင်ကျွန်တော်လောက်ပြီထင်တာပဲဟာရရပူလိုက်တာ what the hell ပူလိုက်တာအသားကြီးအေးပူတယ် please go โอเคလောက်ပြီကျွန်တော်ပြန်လာခဲ့မယ်အာငါတို့အိမ်ယူသွားမယ်ဒါဆိုငါတို့ enter file လေးလုံးမယ်ပြီးတော့ import the frame လေးလုံးမယ်ကျန်တော့အကုန်အဆင်ပြေ import the frame တို့ဘာလို့ကသူတို့ချရတယ်ထင်တာပဲ lucky block အများကြီးတစ်ခါလေးတူးဝင်ဒါတော့ဒီထက်ကညာဒီထက်က lucky block ကြီးတူးကြည့်အောင်ဒါဆိုကျွန်တော်ဟာလာတေးလဲဘာမှမဖြစ်ဘူးသူဟာဘာရှိလဲမသိဘူးဘာကြည့်အာရ lucky block လေးမဟုတ်ရအောင်ဒါဂျင်းဝဲဒါဘာကြီးလဲ aquas block အာ lucky block တင်တဲ့ဂျင်းကွာသူဟာတော့ကအဲ့ဆိုလာအိမ်ကိုပဲပြန်သွားလိုက်တော့မယ်။ကမလာဘူးထင်နေလဲ။ဟိုလောက်တယ်လောက်တယ်။ဟောတာကြီးကွတ်တီပဲ။လာအိမ်ပြန်မယ်။အကြီးထဲမှာချောင်းစိုးလာပြီ။ဟာကျွန်တော်ကြောင်လို့။ဟောအာဘာလို့ရည်လဲ။အတန်ကလည်းကျဲလိုက်တော့ကွာ။အမမမ
ဟုတ်ကဲ့ဆိုတော့ကိုလိုလိုငါတို့ Apple တွေဖရင်ရှာမယ်ပြီးတော့အဲ့ဒီအန်တာအိုင်းရောက်လောက်ရမယ်ဂျန်တာရဲ့တော့အကုန်အစင်တင်မယ်ဟုတ်ကဲ့ဆိုတော့ကဲငါတို့ဒီအိုဝါဝန်းကိုရှာမယ်ထင်တယ်ဖာရော့ကက်လည်းဘယ်သူမှမရှိဘူးလားဘယ်မဲ့တော်ရမဲ့တော်ဆူဆန်းလေးရရမယ်ပေါ့နော်ဒီတဲ့မတော်ရသေးတဲ့နေရာတော်ရမယ်အိုင်းကိုနှစ်သက်တော်ရပါရမယ်ဒီအောက်ငါမတော်ရသေးတော့ကြည့်မယ်ဒါချက်ဆွဲပါရှိတယ်ဟုတ်ကဲ့ဒိုင်းမ
့စပေါ်နာကြီးအထဲမှာဘာစပေါ်နာလဲဒိုင်မိုတို့ရေးပြီးဟာကန်ကောတော့စကယ်လေးတိုင်မလို့ချက်လိုက်ရမယ်ချက်ရှိတယ်အထဲမှာပွင့်ချလိုက်မယ်โอเคโอเคမိုက်တယ် Enchanted Golden Apple မိုက်ပါတယ်ခင်ဗျာเอ้โอเคရှိသေးလားတက်တာယူမယ်တက်တာယူမယ်ယူမယ်အေးကောင်းပြီအော်ဘာကြီးလဲအော်မဆုံးစပုန်နိုင်ကြောက်ပြီလို့အော်သူ့ချရတာဘာမှမဆိုင်ဟေးဟေးရော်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 ဟောတွေ့ဟောတွေ့ဟောတွေ့အဲ့ဒီ import တွေ import import တွေတွေ့ ไตတို့မိုက်တယ်မိုက်တယ်မိုက်တယ်မိုက်တွေ့တွေ့ import တွေရတယ်နင်းကြီးလေးမှာဝေါးနင်းကြီးလေးရဒီ server fake ခွေးရောအဖြစ်ဖြစ်ဖြစ်ချက်ဆဲကြည့်အောင်โอเคเอราฟอลนะคู่เลยนะคู่เลยไปถ่ายตัวไปแล้วพี่ก็ไดมอนด์พิกเกตยอไปถ่ายดาเอชเดโหยูโกเดแอปเปิ้ล34เต็นเต34แล้วสมมุติเรานอกได้2คู่หลูเหมือนเราเอราฟอล2คู่หลูไม่ๆๆๆเอ๊ะมาเอ๊ะมาเปียโหว่าชื่ออะไรโหลัคกี้บรอดเลยเต็มอ่ะคู่ชาละเอาเอ๊ะก็ไม่หายตุ้ยโอเคเอชเดมรีชาละจอกพี่หลูเอ็งอ่ะนี่แลชิเนาะกูอ่ะเอราฟอล2คู่ชื่อก้าวมาเป็นก้าวมาโหว่าชื่อเลยบลูอ๋อไอ้ตาโดมันแตกอย่างเดียวตัดพูดกันแล้วเอนดาฟอล2ชื่อเลยเนาะไอ้ตัวนี้เนาะถ้าพอได้มาอติก็อยู่เจ๊นะบ้าไม่ต้องกูเอ้ยย่ายๆนะสรุปงาแกงก็เลยย่ายๆเออเจ้าย่าเราไม่ทีนี้เอชเดบริกยูมซะเอนดาฟอลย่ายนะคู่ย่าได้เออ4คู่สรุปงาเราเล่าอยู่ว่า2คู่ไปหลูล่ะดับดับดิ้นทรีกยูมซะเอ้ห่าเลยเล่าไปเออตอมตอมอ่ะกูเนี่ยอ่ะฮะเดี๋ยวตรงนั้นแหละอ๋อสอลากูโหลลาจะลาจะส่งเลยส่งเลยเราจอนอกซ้อมตะคู่ฉะมั้ยวะนอกซ้อมตะคู่มาชะกินมาแล้วจอเปียวเนี่ยตะคู่อ่ะไลค์กันแชร์ Subscribe โหลอ่ะพี่ก็จนจอเนี่ย Channel ตะชาอะไรก็ตัว Subscribe โหลอ่ะพี่ก็จนวิดีโอพอพันเต็มผู้จูซ่อยไป2ยะตะคา3ยะตะคาแล้วตินเลยป่ะเนาะอย่าตั้วอ่ะค่ะเจ๊ลุยซาวดิอ๋อกูเห็นละตัวนี้เปียวแล้วกูว่าแหละว่าเอ๊ะอนาคตโตไตด้วยแหละโอเคไลค์啊哈哈哈จ้าวเบลสปอนน่ะดิไอ้หยอกจ้าวเสียไอ้หยอกโหอ่ะ NCD มาตะคายแต้นตุ้ยอ่ะไอ้หยอกฮ่าดูก่ะเฮ้ยเฮ้ยโลโลนูงารู้ไฟร็อกเก็ตไฟร็อกเก็ตโหลเลยไฟร็อกเก็ตน่ะส่วน SC เว้ยดีโหอ่ะอ๋อไอ้ SC มาตะคายไอ้หยอกอ๋อโอเคโอเคแลนเบิกดิโอเคโอเคออกซิเจนคงจะออกซิเจนส่วนเนี่ยดีไอ้นี่ซิ้นลาได้จ้ะไอ้ดาเว้ยเชียร์ดาบ่โอ้ไม่ย้ายในหลีโอ้ยโหๆๆได้มีอ๋อๆไอ้น่ะตรงนี้ลาตัวได้กว่าไม่ใช่นะมาเลยขับไปว่ะเปี่ยวเยไอ้นี่นกายเนี่ยเปลี่ยนตาล้นเนี่ยมั้ยตะမျိုးเยไว้ดีกว่าเปลี่ยนได้ปู่ซะไอ้แปดกว่าเอ๊ะมาแล็คโปรดีอ่ะตาจ๋อเปี่ยวมาดีกว่าตรงอ่ะมีหลองงามีหลองดิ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 ตัวนี้ว่าควีนนะครับควีนนะครับไอ้ของย้ายได้อ่ะมาจีนะเว้ยอ๋อๆนะไอ้งาเอนเดอร์แมนนี่ไม่จี้หรอกกัวควีนยอดดิอะไรตัวนั้นพูดหรอกเฮ้ยแตนเลยฟ้าผิวตีละแตนเลยไอ้มูนี่อ่ะไอ้มูนี่อ่ะกูนี่อ่ะตบมั้ยโอ้บรูเอ้ยเนี่ยได้อ่ะไปโอเคครับ bro อ่ะติดิเออกองได้กองได้กองเลยย้ายรถไอ้กองย้ายย้ายไอ้กอง AC AC เว้ยงารถไล่ไปอ๋อปี้ไล่อ๋อ no งาจอกงาจอกงาจอกเลยอ๋อติดิกว่าย้ายย้ายย้ายเออเดี๋ยวได้เลยเดี๋ยวได้เลยเออนายวิขนาดนี้เว้ยก็ดิโลเล็กฉิเอ้าไปมาเอาละเอาไล่ๆๆไล่ๆอ๋อมันลาเปลี่ยนอจูนเนี่ย
ကအင်ချက်တန်ကိုတဲ့အပဲစားလိုက်တော့မကွာအခုမစားလိုက်တလုံးစားရတော့ LV ရိုက်တော့ရိုက်တော့ရိုက်တော့ကောင်အပီးတယ်အပီးတယ်အပီးတယ် Yes 9V 9V let's go အဲအတန်လည်းမထောက်ဟာတို့ကဒီကအတန်လည်းမထောက်တည်တဲ့တန်လည်းဟုတ်လားဒီတိုင်းတကယ်ပြီးတော့ဟုတ်တကယ်နိုင်ပဲ OAP let's go Yes okay okay အော်ငါတို့ပဲရောက်တယ်အော်ပြီးသွားပြီပဲ要说 video 继续拍录节目嘛，那些 video 记吧，对不对？